हाय सांग मैंने जुआर जेमा समल आपने के अच्छा आशा करें मुई भी भल अच्छे आउ फिर गोटे फ्रेश फ्रेश न्यू भिड के आपण मानक स्वागत जनाछे। तो सकालू मुई इटा बाहरी गलु ना आम खेत के जाऊ आत आज अच्छे आम पल्हारुआ आउ दुई तीन टा डोली आम तीन टा डोली रुए देछू कह तो आउ आर चारटा डोली इटा बाकी अच्छे बेले कि पल्हा नहीं है बेले आया घर कहले गोटे डोली के तो पल्हा हवा बेले चल सेटा हेले रुई दौथमा आम घरे घरे आउ बाकीटा मैंने पल्हा असरामु रुआ रुईसन से कण करसन पल्हा असरे करा करेंगे। तो ट्रैक्टर भी आसवा जुतवा बोले आम आसीगलु इटा पल्हा मारवार लगे आउ नानी इटा पल्हा मारूचे मुई देखे दूसरी मुई भी मारूनी ए जगार है कि भिड बनाबार लगे मुझे पलि आस आरी ठिया होकर देखे आउ घरे घरे इटा सब भंजा पल्हा पिटुछन आज्ञा पल्हा पिटुछन आउ नानी मुई आम घर नानी तीन जन आम पल्हा मारूनु आईटा फोन आसला बेले आज्ञा इना कथा होचन आउ साईटा कहे टाक देखमी टाक देखमी टाक बोले ट्रैक्टर देखवा से ट्रैक्टर के सब बेले खाली टाक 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 बोल कर फोन दे बोली कहतु से नु तो यहाँ अरेस्टी कर फोन रो लगे आईटा ये डुली आम रुईमु ये पल्हा मारमु ताप रुईमु आड़ डुली जन हेटा दिशुचे कि पल्हा छरा भी पूरी पल्हा बोले बुनबी आउजे ଏଇଟା ଆମେ ରୁଇମୁ ଆମେ ତ କେବେ ରୁଇବା ନିତାଲ କେବେ ଥରେ ନ ଖାଲି ଗୋଟେ ବର୍ଷ ରୁଇଥିଲୁ ସେଟା ବିନ୍ତା ଗୋଟେ ଡୁଲିଟେ ସେଟା ଅଲଗା ଆଡ଼ ଜମିରେ ଆଉ ଇନ୍ତା ରୁଇନିଥିଲି ତାହେଲେ କେବେ ଏଇଟା ଫାର୍ଷ୍ଟ ଟାଇମ୍ ବୋଇଲେ ଚଲିନ କେବେ ନି ରୁ ହେନ୍ତା ଏକା ପହଲା ପଲ୍ହା ମାରିଛେ ମୁଇଁ ଏଇଟା କେବେ ପଲ୍ହା ବି ନି ମାରିଛେ ଏଇଟା ଫାର୍ଷ୍ଟ ଟାଇମ୍ ପଲ୍ହା ମାରିଛେ ମୋର ସାଇ ବି ପଲ୍ହା ରୁଇଛି ভাত আর ছতি ভজা খাওয়া রুই পারব কি হো রুই রুয়া পারব কি নাই কাহি এসে ଆଉ ଆଜ୍ଞା ମୋତେ ଏଇଟା ବୋଲଛନ୍ ପଲ୍ହା ମାରି ରୁଇ ପାରବ କି ନି ବୋଲଛନ୍ ବୋଲେ ମୁଇଁ ବୋଲଛେ କି ମୁଇଁ ତ ପଲ୍ହା ରୁଇ ନେଇ ଆସି ମୁଇଁ ପଲ୍ହା ମାରି ଯାଇଛେ ବୋଲି କହୁଛେ ତ ଏନ୍ତା ଚାଲିଥିଲା କଥା ଆଉ ଆଜ୍ଞା ଘରେ ଏଇନା ପଲ୍ହା ପିଟୁଛନ୍ ଆଉ କି ନି ଟ୍ରାକ୍ଟର ବାଲା ଆସିଥିଲା ନ ବୋଲେ ଟ୍ରାକ୍ଟର ସିଆଡ଼େ ଜୁତୁଥିଲା ବୋଲେ ଆମେ ଇଆଡ଼େ ଖାଇଦେସୁଁ ବୋଲୁଥିଲୁ ଆଉ ଏଇଟା ଦେଖ ପାତଲଘଟା ଚୁଟକା ଆଉ ଛତି ଆଉ ରାତିର ଆଲୁ ଭଜା ଆଉ ମିଲମିକର ଭଜା ଥିଲା ଆଉ ବାସି ଭାତ ନୁନ ମିର୍ଚା ଖାଇଲୁ ପେଟେ ଆଉ ତାପରେ ରୁଇବାର ଲାଗି ଚାଲିଲୁ ଆମେ କେନ୍ତା ରୁଛୁ ଦେଖ ମୁଇଁ ତ କେବେ ନାନୀ ଆଉ ଭଞ୍ଜା ବତେଇ ଦେଉଥନ୍ ଯେ ମୁଇଁ ରୁଥା ନା ତୋର ତ ମୁଇଁ ରୁଇ ଏକା ନି ଜାଣୁଥେ କଳ୍ପନା ପଲା ରୁଇ ଜାଣିଛ କି ହୋ ଜାଣୁଛ ଜାଣୁଛ ତ ଆଉ ଇଆଡ଼େ କି ନି ମାମୁଁ ଘରେ ତାଙ୍କର ଟ୍ରାକ୍ଟର ତେଲ ସରିଯାଇଥିଲା ତ ତେଲ ଭରି ଆସିଥିଲି ଆଉ ପଚାରୁଥିଲି ଏଇଟା କେନ୍ କେନ୍ ଡୁଲି ରୁଆବ ବୋଲି ଆଉ ଇଆଡ଼େ ଦେଖ ସାଇଟା ଗାଡ଼ିରେ ବସିଛେ ପାଞ୍ଚ ବାଜିଗଲାନ ଆମେ ଇହାଦେ ପହଞ୍ଚିନୁ ଗଧା ପଧା କନୁ ଆଉ ମୋର ମହାପଣ ଜଣେ ଅର୍ପିତା ଦେଖ ରାତିରେ ଭଲ ଗଲାନ ଭଲ ହେଲା ମୁଁ କେମିତି କହିଲି ପଢ଼ିନି ଯଦି ଦିନ ବେଲେ ନି ମାନବା ଯାଉଛି ଟ୍ୟୁସନ୍ ଯିବାର ଲୋକ ବାହାରିଲେ ନାଇଁ ମାନେ ଆମେ ଆସିଛୁ ଇହାଦେ ନି ଖାଇବାର ଏ କିଛି ନି କହିବା ଭାତ ଖାଇଲୁ ତ ସାଙ୍ଗମାନେ ଏଇ ଭିଡ଼ିଓକୁ ମୁଁ ଇନ ଏଣ୍ଡ କରୁଛେ ନା ଆଉ ଫିର୍ ଗୋଟେ ନେକ୍ସଟ ଭିଡ଼ିଓରେ ଭେଟ ପଡ଼ମା ସେତେବେଳେ ତ ବାଏ।